መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ ቀድም እግል እላ ሰዓት እላ ዱሉይ ለሀለ አኽባር ቀበት ዐድ ወኻርጅ እግል ቀድምኩም ቱ። ከእት ሰልፍ ለዐባይ አርእስ ለአኽባር። ረኢስ ኢሳያስ አፈወርቂ እት ጅምሁርየት ምስር ለወደያ ዝያረት ሸቁል አትመማ። ማራቶን አስመራ ትሰርገላ። ኤርትርይን ስካን ዱበይ ወኢማራት ዒድ እስትቅላል ዐየደው። እትለ ሳምን እለ ሩስያ 650 እትፋቃት ፈረማ። እዳረት ዶናልድ ትራምፕ እግል ቱርክ ዘመናዊ ጣይራት ሐርብ እግል ተአዝበ ክምሰል ተሐበረት። ቬንዙዌላ ምስል ኮሎምቢያ ለለአትራክብ ሕዱዳ ክምሰል ከስተቱ ትሸርሐ። ረኢስ ኢሳያስ አፈወርቂ እት ጅምሁርየት ምስር ወድያ ለጸንሐ ናይ ክልኤ አምዕል ዝያረት ሸቁል እንዴ አትመማ፣ ዮም 9 ዩንዮ እት ሳዖታት ቀደም አዝህር አቅበላ። ረኢስ ኢሳያስ ወረኢስ ዐብዱልፈታሕ አልሲሲ እት ዮም 8 ዩንዮ እተ ለወደው ህድግ እት ተጠወሮት ዕላቀት ክልኢተን ድወል ክምሰልሁመ ናይ መንጠቀት ወእድንያይ ተጠውራት ወብዕድ ናይ ሕበር አህምያት ለቡ ቀደይ እቱ እንዴ ረከዘው ለወደው ህድግ ዓም ናይ ሕበር መትዓዋን እግል አተረዶት እት ቀደይ መንጠቀት እብ ዓመት መትዓዋን መንጠቀት በሐር ቀያሕ ወመንጠቀት ቀር አፍሪቅያ ህዬ እብ ፍንቱይ አፍካር ትባደለው። እምበል እሊ፣ ክልኢቶም ለሜርሐት እት ሓድር ቴለል ተጠውራት ሱዳን ለቦም አሰፍ ዲብ ሸርሖ፣ ሸዐብ ሱዳን ወለጋሪት ዶቅሪ ለትከሰሶም ጀሃት ለመትዓደይት መርሐለት እብ መስኡልየት ለተአረፍዕ ገበይ እግል ልጽቦጣ መትአታታይ ካርጅ እግል ልምንዖ ትላከው። ረኢስ ዐብዱልፈታሕ አልሲሲ፣ እት ዴዋን ሕኩመት አልእትሓድያ እግል ረኢስ ኢሳያስ አፈወርቂ ለወደያ ሕድርኖት እብ ናይ ሕሽመት አሴራር ወአናሺድ ወጠን ኤርትርያ ወምስር ለተሌት ዐለት። ወዚር ካርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ምስል ረኢስ ኢሳያስ አፈወርቂ እብ ሕበር ሱፉራም ዐለው። አትሌታት ድወል ምፍጋር ጸሓይ አፍሪቅያ ለሻረከው እቱ፣ እት ማራቶን አስመራ ዮም 9 ዩንዮ ምን ሰዓት 7 አስባሕ እት አግዳ ሸዋርዕ መዲነት አስመራ ትሰርገላ። እትሊ 42 ኪሎ ሜትር ለገልበባ ወ16,500 ዶላር ጀዋእዝ ለትየመመ እሉ ጅግራ፣ ምን ኤርትርያ፣ ኢትዮጵያ፣ ኬንያ፣ ኡጋንዳ፣ ግብለት ሱዳን ወታንዛንያ ለመጸው ዝያድ 60 አትሌታት ሻረከው። እት ደንጎባ ህዬኒ፣ ወድ ኤርትርያ መሓሪ ጸጋይ አወላይ፣ ወድ ኢትዮጵያ ታደሰ አሰፋ ካልኣይ፣ ወድ ኤርትርያ ፔትሮ ማሞ ህዬ ሳልሳይ እንዳ ገብአው፣ ኦሮትካ እብ ደረጀቱ 6,000 ዶላር፣ 4,000 ዶላር ወ3,000 ዶላር ጀዋእዝ ነስአው። እተ መናሰበት ናይላ ጀዋእዝ ምን አወላይ አስክ ሳልሳይ እግል ለአፈግረው ምን ምፈውድ ርያደት ወዓዳት ሰፊር ዘመደ ተክለ፣ ምን ራብዓይ አስክ 10ይ ለፈግረው ህዬኒ ምን ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ጀዋእዝ ትከበተው። ባንዴረት ኤርትርያ ህዬኒ እብ ነሺድ ወጠን እንደ ተሌት ሰቀለት። እሊ ክእነ እት ሀለ፣ ኤርትርይን መትባድረት እተ ለወደው ጅግራ ሰር ማራቶን አትሌት ናዝሬት ወልዱ ምን እቅሊም ምግብ አወላይት፣ አትሌት ኮኾብ ተስፋጋብር ምን እቅሊም ምግብ ካልኣይት፣ አትሌት ስምረት መርሃዊ ምን ናዲ ደንደን ህዬ ሳልሳይት እንደ ፈግረያ፣ 40,000 ናቅፋ፣ 20,000 ናቅፋ ወ10,000 ናቅፋ ጀዋእዝ ነስአያ። ለተዐወተየ አትሌታት ምን ወዚረት ስያሐት አሰይድ አስካሉ መንቆርዮስ ጀዋእዝ ትከበተያ። ቀደም እለ እግለ ጅግራ ለተላ ናይ ሕበር ብድራ ዝያድ 20,000 ሙሽተረከት ክምሰል ሻረከው ቱ ምን ወጠንያይ ፌዴሬሽን አትሌቲክስ ኤርትርያ ለትረከበት ሐብሬ ተፍህም። ኤርትርይን ስካን ዱበይ ወቅብለት ኢማራት እብ መናሰበት 28ይት ዒድ እስትቅላል ዐዶም ሰባት ዲብ ስሙድ እግል ዐማር እበ ትብል ስቅራት እብ ነያረት ዐየደው። እባት ዮም 6 ዩንዮ ዲብ ዱበይ ለገብአ ዒድ ሰፊር ኤርትርያ ዲብ ኢማራት አሰይድ ዑስማን መሐመድ ዑመር ዲበ ለአስመዐ ከሊመት ምን ሰነት 1991 እስክ ሰነት 2018 ለተሓለፈ መራሕል ዐማር ወጠን መዳፍዐት እብ ፋይሕ ሐቆ ለሸርሐ፣ ዲብ ክፍለት ሰነት 2018 ለመጸት መደት ሰእየት ፍረ ስሙድ ወእስትሽሃድ ሸዐብ ኤርትርየ ወቅዋት ድፋዑ ክምሰል ተሸርሐ። በየት ለህሌት መርሐለት አብካት ወተሐድያት ብእተ ለቤለ ሰፊር ዑስማን፣ እትሊ ስሙድ ወመትሰባል ሸዕብ ኤርትርያ ዐጃይብ ክምሰል ሸቄ ሸክ ክምሰል አለቡ እንዴ ሐበረ፣ ዲብ ኢማራት እብ ዓመት ዲብ ዱበይ ወድዋራ ለነብሮ ኤርትርይን እብ ፍንቲት መትነዛሞም ወፈሳዐቶም እንዴ አደቀበው ዶሮም እግል ለዓቡ አትፋቀደ። ረኢስ ጃልየት ኤርትርይን ዲብ ዱበይ ወቅብለት ኢማራት አሰይድ ዐብዱልቃድር መሐመድ ስዒድ እብ ጀህቱ፣ እግል ገማለት ለዒድ ዶሮም ለቀደመው እንዴ ሐመደ፣ ውሕደቶም እንዴ አደቀበው ክምሰል ጃልየት ምኖም ለልጠለብ እግል ለአትምሞ መዳላዮም አከደ። ለብዝሓም ኤርትርይን ወዐዙመት ለገብአት እሎም ጋሻ ለሐድረው ዒድ እብ ጎልያ ጋምል ክምሰል ዐለ ምን አካን ለበጽሐተነ ሐብሬ አትአመረት። እሊ ክእነ ዲብ እንቱ ኤርትርይን ስካን ኩዌት ዲበ ለነዘመው ዐዙመት ለገብአት እግሎም ዲፕሎማሲይን ለትፈናተያ ድወል ለሻረከው እቱ ዒድ ናይር፣ መስኡል ቀድያት ተንፊዝየት ሰፋረት ኤርትርያ ሰይድ ሑመድ የሕያ ሓሊ እተ አስመዐ ከሊመት፣ እግል ኩሉ ሸዕብ ኤርትርያ ወአቅዋት ድፋዑ አሰናይኩም ሐቆለ ቤለ። ዲበ ወርሕ ዩንዮ ሰነት 2018 ፍንጌ ኤርትርያ ወኢትዮጵያ ዲብ አስመራ ለትፈረመት እትፋቅየት ሰላም ወምስንዮት፣ እግል መንጠቀት ቀር አፍሪቅያ ዲበ መርሐለት መስኩበት ወመዓወነት ክምሰል ዐዴተ እንዴ ሐበረ፣ ሸዕብ እለ መንጠቀት እለ እብ ሰበብ ሐርብ ኢሀለዮት ዕላቀት ሰኒ ለሓለፈዩ በክት እግል ልብለሱ መትበጋሶም ራሐት ለለሀይብ ክምሰልቱ ሸርሐ። ረኢስ ጃልየት ሻብ ሰላም ሳፊ እብ ጀህቱ፣ ጃልየቶም ለብእት ለህሌት መርሐለት ሐዳስ ለተአረፈዐ መስኡልየት እብ ፈዛዐት እግል ልሰርግሎ መዳላዮም አከደ። ለዒድ ምን ኤርትርያ ለጌሰት ፍርቀት እበ ለቀደመቱ በርናምጅ ጋምል ዐለ። መድረሰት አሳስያይ ተእሂል ምህናት ግንዳዕ፣ እብ ለትፈናተ መሻክል ምን ዐግሎ ተዕሊም ለአትካረመው ወመሻክል እጅትማዕየት እግል ለቦም 74 አዋልድ አንሳት ለልትረከበ እቶም፣ 160 ሻብ እብ ለትፈናተ መጃላት እት ዮም 7 ዩንዮ አድሐረት። ለእብ ሸረሕ ወፍዕል እግል አርበዕ ወርሕ ለተሀየበ ተእሂል፣ መጃላት ብናእ፣ መዲድ ወአስነዮት ዐነድር ማይ ወክጡጥ ከህረበት ክምሰልሁመ ኤሌክትሮኒክስ ወኮምፒውተር ለሸምል ዐላ። ለተእሂል ለነስአው ሸባባት እት ወርሕ 600 ናቅፋ እት ልትደፈዖ እግል ለተእሂል ክምሰል ታብዐው ሐበራ። ሙዲር ለመድረሰት እስታዝ ዐብደላ ሕዱግ እተ አስመዐ ከሊመት፣ ሀደፍ ለተእሂል እግላ እብ መሻክል እጅትማዕየት ምን ዐግሎ ተዕሊም ለሬመው ምዋጥኒን ምህናት እንዳ ተዐንደቀው እግል አርወሐቶም ወዓይላቶም እግል ልስደው ወአርደት እግል አጥፍሖት ክምሰልቱ እት ለሐብር፣ ተእሂል ለነስአው አንፋር እግለ ራክባሙ ለህለው ተእሂል ክምሰል መበገስ እንዳ ትነፈዐው እቡ፣ እብ ሽቁል እግል ልጠውሩ ትፋና። እብለ ሰነት 2017 ባጽዕ ለአንበተ ተእሂል አሳስያይ ምህናት፣ አስክ እለ 165 አዋልድ አንሳት ለልትረከበቶም 331 አንፋር ክምሰል ደሐረውመ ትሸርሐ። እት ውዛረት ተዕሊም ሙዲር ዓም ቅስም ምህሮ እግል ዐባይ ወሚድያ ሰይድ ገብረዝጊ ድማም እተ ለቀደመያ ልእከት፣ እብ ፍዕል ለልትሀየብ ተእሂል ምነ አውለውያት ለልትሀየቦም በርናምጃት ክምሰልቱ ዲብ ሸርሕ፣ ውዛረት ተዕሊም እት ክለ ኤርትርያ እግል ትወስዑ ወተአደቅቡ ምስል ክሎም ሰብ ሽርከተ ጅህድ ትሰርግል ክምሰል ህሌት ወድሐ። ዲብ አክባር ካርጅ እግል ንትዐዴ ቱ ሐቆለ ሙሲቀት። መርሐባ ብኩም። እትሊ ሳምን እሊ እት ሩስያ መዲነት ሴንት ፒተርስበርግ እተ ለገብአ እድንያይ ዋዕላ እቅትሳድ እብ ሑድ 650 እትፋቃት ክምሰል ትፈረመ ተቃሪር አፍሀመው። ለዝያድ 74 ቢልዮን ዶላር ለበጽሐ እትፋቅያት ትጃረት ወእስትስማር ቀደም እላ እት ሐቴ ኢነት ምን ለገብአ ሕድ ለሸብህ እትፋቃት እብ ዕልብ ለዜዳ ወእብ ማል ለዐበ እት እንቱ ስጁል ሀላ። ተፋሲል ናይለ ትበጽሐ እትፋቃት አስክ እለ ምንመ ኢተአመረ፣ ለዐበ ምኑ ላኪን፣ እት ፍንጌ ሩስያ ወቻይና ለትፈረመ ክምሰልቱ ትሸርሐ። ረኢስ ቻይና ሺ ጂንፒንግ መጥመጦር ለወደያ ለአስመነ ዝያረት እት ዋዕላ ክምሰል ሻረካ ተቃሪር ለሐብሮ። እዳረት ረኢስ ዶናልድ ትራምፕ እግል ትርክ ለትጠወረ ድድ ሰዋሪክ ሩስያ አውመ ዘማናይ ጣይራት ሐርብ አሜሪካ እግል ተአዝቤ ወቅት ተሐደደት እግላ። ለዐድ አይ ኖዕ አስልሐት እግል ትዛቤ እግል ትሕሬ አስክ ደንጎበ ወርሕ ዩንዮ ሰነት 2019 እግል ትወደሕ ክምሰልበ እዳረት ረኢስ ዶናልድ ትራምፕ አትአመረት። ዝበ S-400 ለነውዕየቱ ድድ ሰዋሪክ እበ ከስስ እት ፍንገ ትርክ ወሩስያ ለትበጽሐ እትፋቅ ለተዓርድ አሜሪካ እት ፈዓልየት በጽሐ ምን ገብእ፣ እግል ትርክ ልተአዝበ እተ ስትትቱ ለዐለት F-35 ለነውዕየቱ ዘመናዊ ጣይራት ሐርብ ክምሰል ተአትካርሙታ ትሸርሕ ለጸንሐት። ትርክ ላኪን፣ ድድ ሰዋሪክ ሩስያ እግል ትዛበ ለፈረመቱ እትፋቃት ክሉስ ክምሰል ዲብ ሸርሕ፣ ለአስልሐት እት ሰነት 2020 ክምሰል ትትሰለሙ ሸርሐት። እብሊ ለትቀጸበት አሜሪካ፣ እግል አትራክ ሰዋጌን ጣይራት ተህይቡ ለጸንሐት ተእሂል እግል ተአትካርሙ ክምሰል ቀረረት፣ ተሐልፈ ወርሕ ማዮ ሕብርታ። አሜሪካ እት ረአስ ትርክ መነዕ እግል ትቀርር ክምሰል ትቀድርመ መሐልሊን ዐስከርየት ለሐብሮ። ቀደም እላመ እብ ቻይና ወህንድ ለትመለከ S-400 ድድ ሰዋሪክ ሩስያ እድንያይ ፈረት ክምሰል ከልቀ እተ አሜሪካ ተሐብር። ምናተ፣ ትርክ እግለ አስክ 400 ኪሎ ሜትር ለሀላ ሀደፍ እግል ለአድምዕ ለቀድር ለትጠወረ አስልሐት ስያደታ እግል አድመኖት ምን ኢገብእ፣ እግል ብዕድ አህዳፍ ክምሰል ኢትትነፈዕ እቡ ዲብ ሸርሕ ጸንሐታ። ቬንዙዌላ እብ ሰበብ ኢመስኩበት እግል ሐድ አርበዕ ወርሕ ዳብአቱ ለዐለት ምስል ኮሎምብያ ለለአትራክብ ሕዱድ ክምሰል ከስተቱ ሸርሐ። ለናይ ድብእ ምስዳር ኽዋን ጓይዶ ኖሱ ሜርሓይ መትዓደይት ሕኩመት ክምሰልቱ ሐቆ ለአወጃ፣ እበ ለትከለቀ መሻክል ክምሰል ደብአቱ ሕኩመት ቬንዙዌላ ተ ለትሐብር። ምናተ ለተየልል እብ ለሔሰት ደረጀቱ ክምሰል ልትረከብ ለሐበረት ሕኩመት ቬንዙዌላ፣ ሸዐብ ምን ወአስክ ኮሎምብያ እግል ልትሐረክ መሻክል ክምሰል ይሀላ ተአመረት። እብ አሳስ ለተቅሪር እት ቀበት ክልኤ አምዕል ሌጠ እብ ሑድ 30,000 ምዋጥኒን ቬንዙዌላ አሳስያይ ጠለባት መንበሮ እግል ልርከቦ አስክ ኮሎምብያ ባይአም ሀለው። እት ቬንዙዌላ ናይ ካርጅ መትአታታይ ለኬለመዩ መሻክል እጅትማዕየት ወእቅትሳድ እት ልትመክረህ መጽእ ክምሰል ሀላ ለሐበረው መተቅብለት ናይለ ድዋር፣ እብ ሰበቡ ሚልዮናት ምዋጥኒን ናይለ ዐድ አስክ ድወል ግዋሬ ገይሶ ክምሰል ሀለው ልትሸረሕ። ምን ሰነት 2015 ወሐር ሌጠ ሐድ 4 ሚልዮን ውላድ ቬንዙዌላ ክምሰል ለጅአው ልትሐበር። ሐይሳም ወሐይሳም መተቅብለትና እግል ለሰዓት ለዱሊል ዐለ አኽባር ዲብላ እትማም ህሌና። ምሰየት በኪተት ምስላ ታርፍ ሀላ በራምጃት።